ସାପ ଫଳରେ। ଆଗୋ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ସାପ ଫଳରେ ସାରା ଯଦୁବଂଶ ହୋଇଲେ ବିନାଶ। ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନାଲୋ ନନୀ, ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ଆର୍ ତାଙ୍କର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଳା ଯେ, କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଳା ଯେ, କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନାଲୋ ନନୀ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ମା, ଲୌହ ବୋଇଲେ ବୁଝି ନାଇଁ ପାରଲ? ଲୌହ ବୋଇଲେ ଲୁହା। ତାକର କେନ୍ ପୁତ୍ର ଗର୍ଭୁ ଲୁହା ଜନ୍ମିଥିଲା ଯେ କହିଦେବେ, ସେ କେନୁ ଥିଲା ଯେ କହିଦେବେ, ତାର ନାଁ କାଣା ଯେ କହିଦେବେ। ଆଉ ଇଟା କେନ୍ ପୁରାଣ ଥି ଅଛେ, କେତେ ପୃଷ୍ଠା ଥି ଅଛେ, ପଚରେ ଆସ ତ। ନାଇଁ ରେ ବାବୁ। କାଁ ହେଲା ଗୋ? ମୋର୍ ବୋହୁ ଯେନ୍ଟା ପଚରିଛନ୍ କହ ପରେ ପିଲା। ସଖା, ମାଇ ଘରେ ବୋଲୁଛନ୍, ତୁମର କେତେଟା ପିଲା ଛୁଆ? ଆର୍ ତୁମର କେନ୍ ପୁଅ ଗର୍ଭୁ ଲୁହା ଜନ୍ମିଥିଲା? ଆର୍ କାର୍ ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ 60ଟାକୁ ମୋର। ଆଗୋ ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ, ଆଗୋ ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରୀସ, ଶ୍ୟାମେ କରି ନାରୀ ବେଶ, ଶ୍ୟାମେ କରି ନାରୀ ବେଶ ନାରୀସ, ଶ୍ୟାମେ କରି ନାରୀ ବେଶ। ମୋର ଲକ୍ଷେ 60ଟା ଖାଲି ପିଲା, ଖାଲି ଲକ୍ଷେ 60ଟା। ସେ ମୋର ଲକ୍ଷେ 60ଟା କୁମର ପଣ୍ଡୁରୀ ଭିତରେ ଯାଇକରି ଉତ୍ସତ ହେଇକରି ଖେଲୁଥିଲେ ରେ ବାବୁ। ସେ ମୋର ଶାମ୍ବ ପୁଅକେ ନାରୀ ବେଶ ଧରେ କରି, ଟୁକେଲ ବେଶ ଧରେ କରି ସେହି ପଣ୍ଡୁରୀ ଭିତରେ ଖେଲୁଥିଲେ। ଆଗୋ ଏ କାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ। ଏ କାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀସ, ଇଟା ଅଟେ ବ୍ରହ୍ମ ଶାପ୍ୟ, ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀସ, ଇଟା ଅଟେ ବ୍ରହ୍ମ ଶାପ୍ୟ। ବାବୁ, ଯେତେବେଲେ ପଣ୍ଡୁରୀ ଭିତରେ ଯାଇକରି ମୋର ପୁଅମାନେ ଖେଲୁଥିଲେ ରେ ବାବୁ, ମୋର ସେ ଶାମ୍ବ ପୁଅକେ ନାରୀ ବେଶ ଧରି କରି, ଟୁକେଲ ବେଶ ଧରି କରି। ଏଇ ଟାଇମରେ କାଣା ହେଇଛେ, ଦୁର୍ବାସା ମହର୍ଷି ଋଷି ଆସିକରି ସେ ଜାଗାରେ ପହଞ୍ଚି ଯାଇଛନ୍। ଯେତେବେଲେ ଦୁର୍ବାସା ଋଷି ଆସିକରି ସେ ଜାଗାରେ ପହଞ୍ଚି ଯାଇଛନ୍, ଦେଖିଥିଲେ ମୋର ସେ ଶାମ୍ବ ପୁଅକେ, କାଁ ବୋଲି କହିଲେ ଜାନିଛୁ? କାଁ ବୋଇଲେ? ଇଟା ଗୁଟେ ଟୁକେଲଟେ କାଁ ବୋଇଲେ। ଯେତେବେଲେ ଇଟା ଗୁଟେ ଟୁକେଲଟେ କାଁ ବୋଇଲେ, ସେନେ ମୋର୍ ପୁଅମାନେ ସେଇ ଦୁର୍ବାସା ଋଷିକେ ଠଟା କରି ବସଲେ, ମଜା କରି ବସଲେ। ଯେତେବେଲେ ଖେଚଡ଼ କରି ବସଲେ, ସେନେ ଦୁର୍ବାସା ମହର୍ଷି ଋଷି ରିସ୍ମି ହେଇଗଲେ, ଆଉ ମୋର୍ ପୁଅମାନକୁ ଅଭିଶାପ ଦେଲେ ଯେ ଶ୍ୟାମ ଗର୍ଭୁ ଲୁହା ଜନ୍ମିବା, ଆର୍ ତୁମର ଏଇ ଯଦୁବଂଶ ବିନାଶ ହେବା ବୋଲିକରି ସେନେ ଦୁର୍ବାସା ମହର୍ଷି ଋଷି ଅଭିଶାପ ଦେଇଥିଲେ ମୋର୍ ପୁଅମାନକୁ। କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲୁଥିଲେ। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ରେ, ସପ୍ତମ ଖଣ୍ଡରେ ପୁଣ 55 ପୃଷ୍ଠା ଫାଡ଼ି ନ ଦେଖିବ। ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ। ଓ ଏଠୁ କଲା ରଚନ ରାଧା ମାଇ, ଓ ଏଠୁ କଲା ରଚନ, ଓ ଏଠୁ କଲା ରଚନ ରାଧା ମାଇ, ଓ ଏଠୁ କଲା ରଚନ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ହରିବଂଶ ଗ୍ରନ୍ଥକେ ଦେଖବ, ସପ୍ତମ ଖଣ୍ଡ 55 ପୃଷ୍ଠାରେ ଏଇଟା ଅଛି। ହେଲା କାଁ ଟିକେ ପଚରା ତ ବାବୁ।